ଜୟ ଜଗନ୍ନାଥ ସାଙ୍ଗମାନେ, ମୁଁ ସୁକାନ୍ତି। ମୁଁ ମୋର ଆଉ ଗୋଟେ ଭିଡିଓକୁ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ଆପଣମାନେ କେମିତି ଅଛନ୍ତି? ଆଶା କରେ ମହାପ୍ରଭୁ ଶ୍ରୀ ଜଗନ୍ନାଥ ଦୟାରୁ ଆପଣମାନେ ଭଲରେ ଥିବେ, ସୁସ୍ଥ ଥିବେ। ମୁଁ ମଧ୍ୟ ଭଲ ଅଛି, ସୁସ୍ଥ ଅଛି। ଆଉ ଏବେ ତ ସନ୍ଧ୍ୟା 7:30 ଟାଇମ୍ ହେଇଗଲାଣି। ମୁଁ ଚାହା ପିଇ ଦେଇକି ସନ୍ଧ୍ୟା କାମ ସାରି ଦେଇକି ଟିକେ ବସିଥିଲି ସାଙ୍ଗମାନେ। ଆଉ ଦ୍ୱିପହରେ ଗୋଟେ ବ୍ଲାଉଜଟେ ଅଲରେଡ଼ି ମୁଁ ସିଲେଇ କରିଦେଇଥିଲି, ତାକୁ ମୁଁ କାଜ ବଟମ୍ ଏବେ କରୁଥିଲି। ଆଉ ଏବେ ତା ସାଙ୍ଗେ କ'ଣ କରିବି ସାଙ୍ଗମାନେ, ଆଉ ଗୋଟେ ବ୍ଲାଉଜର ମୁଁ କଟିଂ କରିଦେବି। ଆଉ ତ ସିଲେଇ ସାଙ୍ଗମାନେ କରିହେବନି, ତେଣୁ ରୋଷେଇ ଟାଇମ୍ଟା ମୁଁ ଷ୍ଟାର୍ଟ କରିବି। ତେଣୁ ମୁଁ ତାକୁ କ'ଣ କଟିଂ କରି ରଖିଦେବି। ଏଇଟା ସାଙ୍ଗମାନେ 40 ସାଇଜ୍ର ବ୍ଲାଉଜର କଟିଂ ହେବ। ତେଣୁ ସାଙ୍ଗମାନେ, ମୁଁ ଶାଢ଼ୀରୁ ଅଲରେଡ଼ି ବ୍ଲାଉଜ ପିସ୍ଟାକୁ ବାହାର କରିଦେଇଛି। ଆଉ ଚାଲନ୍ତୁ, 40 ସାଇଜ୍ର ଆମେ ବ୍ଲାଉଜର କଟିଂ କରିବା। କେମିତି କ'ଣ ମେଜରମେଣ୍ଟ ନେଉଛି, ସେଇଟାକୁ ଆପଣମାନଙ୍କ ସାଙ୍ଗରେ ମୁଁ ସେୟାର କରିବି। ଭିଡ଼ିଓଟି ଜମାରୁ ସ୍କିପ୍ ସାଙ୍ଗମାନେ କରିବେନି, କାରଣ ସ୍କିପ୍ କଲେ ଫଳରେ ଆପଣ ଜାଣିପାରିବେନି ମୁଁ କେମିତି କ'ଣ ମେଜରମେଣ୍ଟ ନେଉଛି। ତେଣୁ ଭିଡ଼ିଓଟିକୁ ଏଣ୍ଡ ପର୍ଯ୍ୟନ୍ତ ସାଙ୍ଗମାନେ ଦେଖିବେ, ରିକ୍ୱେଷ୍ଟ ରହିଲା। ତେଣୁ ଚ୍ୟାନେଲରେ ନୂଆ ଥିଲେ ସାଙ୍ଗମାନେ ସବସ୍କ୍ରାଇବ୍ କରିନେବେ। ଆଉ ଚାଲନ୍ତୁ, ଜମାରୁ ଡେରି ନ କରିକି କେମିତି କ'ଣ ମେଜରମେଣ୍ଟ ନେଉଛି, ଚାଲନ୍ତୁ ଦେଖିବା। ଦେଖନ୍ତୁ ସାଙ୍ଗମାନେ, ଏଠି ମୁଁ କପଡ଼ାଟିକୁ ଟୁ ଫୋଲ୍ଡ କରିଦେଇଛି। ଆମର ଛାତି ଅଛି 40 ଇଞ୍ଚ ହବ, ତେଣୁ ମୁଁ ଛାତି ଚାରି ଭାଗରୁ ଭାଗେ 10 ଇଞ୍ଚ ବାଦେ ଆଉ 2 ଇଞ୍ଚ ଏକ୍ସଟ୍ରା ନେଇକି କପଡ଼ାଟିକୁ ଟୁ ଫୋଲ୍ଡ କରିଦେଇଛି। ଅଧିକା ମୋର 2 ଇଞ୍ଚ ଅଛି, 10 ଭାଗରୁ ଭାଗେ 10 ଇଞ୍ଚ ବାଦେ ମୋର 2 ଇଞ୍ଚ ଅଧିକା ଅଛି ସାଙ୍ଗମାନେ। ଆଉ ଲମ୍ବ ଅଛି ୟାର ରେଡି ଲେନ୍ଥ 14.5 ଇଞ୍ଚ, ତେଣୁ ସେଥିପାଇଁ ଆଉ 1 ଇଞ୍ଚ ଏକ୍ସଟ୍ରା ଅଧିକା 15.5 ଇଞ୍ଚରେ ଗୋଟେ ମାର୍କ ନଉଛି ସାଙ୍ଗମାନେ। ଦେଖନ୍ତୁ, 15.5 ଇଞ୍ଚର ଗୋଟେ ମାର୍କ ନଉଛି ସାଙ୍ଗମାନେ। ଦେଖନ୍ତୁ, ଏଟା 40 ସାଇଜର ବ୍ଲାଉଜ ସାଙ୍ଗମାନେ ହବ, ତ ଧ୍ୟାନର ସହ ଟିକେ ଆପଣମାନେ ଦେଖନ୍ତୁ। ଏବେ ଗୋଟେ କଣ ଷ୍ଟ୍ରେଟ୍ ଲାଇନ୍ ସାଙ୍ଗମାନେ ପକେଇଦବା। କାନ୍ଧ ପାଇଁ ସାଙ୍ଗମାନେ ମୁଁ ଏଠି 5.5 ଇଞ୍ଚ ନଉଛି। କାଖ ତଳକୁ ସାଙ୍ଗମାନେ ମୁଁ ଏଠି ମଧ୍ୟ ଆର୍ମ ହୋଲରେ 5.5 ଇଞ୍ଚ ନଉଛି କାଖ ତଳକୁ। ତାକୁ ମଧ୍ୟ ସାଙ୍ଗମାନେ ଏଠି ଷ୍ଟ୍ରେଟ୍ ଲାଇନ୍ ପକେଇଦବା। ଆଉ ଛାତିର ମାପ ସାଙ୍ଗମାନେ ନେଇଯିବା। ଛାତି ଆମର ଯେହେତୁ 40 ସାଇଜ ଅଛି, ତେଣୁ 10 ଇଞ୍ଚ, ଚାରି ଭାଗରୁ ଭାଗ ହେଲେ 10 ଇଞ୍ଚ ହେଇଯାଉଛି ସାଙ୍ଗମାନେ। ଏଠି 10 ଇଞ୍ଚ ଏଠି ମୁଁ ମାର୍କ ନେଇଯାଉଛି 10 ଇଞ୍ଚ। ଆଉ କାଖ ଗୋଲେଇ ପାଇଁ ସାଙ୍ଗମାନେ ଏଠି ମୁଁ 1.5 ଇଞ୍ଚର ମାର୍କ ନଉଛି, ଗୋଟେ ପଏଣ୍ଟ ଦଉଛି। ଆଉ ଏ ପଏଣ୍ଟରେ ମୁଁ ଏଠି କାଖ ଗୋଲେଇର ସେପ୍ ଦେବି ସାଙ୍ଗମାନେ। ଦେଖନ୍ତୁ, ଆମର କାଖ ଗୋଲେଇ ସାଙ୍ଗମାନେ ଅଛି 8.5 ଇଞ୍ଚ, ତେଣୁ ଟିକେ ଆମେ କାନ୍ଧ ତଳକୁ ହାଫ ଇଞ୍ଚ ଡାଉନ କରିକି ଇଞ୍ଚ ଟେପକୁ ଧରିକି ଆମେ ଏମିତି ମାପିବା ସାଙ୍ଗମାନେ। ଦେଖନ୍ତୁ ସାଙ୍ଗମାନେ, ପରଫେକ୍ଟଲି 8.5 ଇଞ୍ଚ ଆମର ଆସିଯାଉଛି କାଖ ଗୋଲେଇଟା। ଆଉ ଏବେ କଣ କରିବି ନା, ମୁଁ ସାଙ୍ଗମାନେ ସବୁବେଳେ କହିଛି, ମୁଁ ଯେହେତୁ କପଡ଼ା ମୋର କମ୍ ଖାଇବ, ସେଥିପାଇଁ ମୁଁ ସେପଟୁ ଫ୍ରଣ୍ଟ ପାର୍ଟ ଅପୋଜିଟ ସାଇଡରୁ ମେଜରମେଣ୍ଟ ନିଏ। ଏଠି ଦେଖନ୍ତୁ, ସେଇପଟ ସାଇଡରୁ ମୁଁ ମେଜରମେଣ୍ଟ 5.5 ଇଞ୍ଚ ନଉଛି କାନ୍ଧ ପାଇଁ। ଫାଷ୍ଟ ଗୋଟେ ଷ୍ଟ୍ରେଟ୍ ଲାଇନ୍ ସାଙ୍ଗମାନେ ପକେଇଦେବି। 5.5 ଇଞ୍ଚ ସାଙ୍ଗମାନେ ଏଠି ପଏଣ୍ଟ ଦେବି। ସେ କାଖ ତଳକୁ ମଧ୍ୟ ମୁଁ ସେଇ 5.5 ଇଞ୍ଚ ଏଠି ତଳକୁ ପଏଣ୍ଟ ଦେବି। ଏଇ ଲାଇନ୍ ମୁଁ ମେଜରମେଣ୍ଟ ନଉଛି, 5.5 ଇଞ୍ଚର ଏଠି ପଏଣ୍ଟ ଦେବି। ଆକୁ ମଧ୍ୟ ଗୋଟେ ଷ୍ଟ୍ରେଟ୍ ଲାଇନ୍ ସାଙ୍ଗମାନେ ଏଠି ପକେଇଦବା। ଏଠି ମଧ୍ୟ ଆମେ ଚାରି ଭାଗରୁ ଛାତିର ଚାରି ଭାଗ ଯେମିତି ମାପ ନେଇଥିଲେ, ଏଠି ମଧ୍ୟ ଯେମିତି ଛାତିର ଚାରି ଭାଗରୁ ଭାଗେ ସାଙ୍ଗମାନେ ନେଇଥିଲେ, ସେମିତି 10 ଇଞ୍ଚ ଏଠି ଗୋଟେ ମାର୍କ ନବା। ଆଉ କାନ୍ଧ ପାଇଁ ଏଠି 5.5 ଇଞ୍ଚ ଏଠି ମାର୍କ ନେଇଛେ। ଏଇଟା ସାଙ୍ଗମାନେ ଫ୍ରଣ୍ଟ ସାଇଡ୍ ହବ। ଆଉ ପିଠି ପଟ ପାଇଁ ଆର୍ମ ହୋଲ ପାଇଁ ମୁଁ 1.5 ଇଞ୍ଚର ମାର୍କ ନେଇ କାଖ ଗୋଲେଇ ସେପ୍ ଦେଇଥିଲି, କିନ୍ତୁ ଫ୍ରଣ୍ଟ ପାଇଁ ମୁଁ ଏଠି 1 ଇଞ୍ଚର ନେବି, ମାର୍କ ଦେବି। ତାକୁ ମଧ୍ୟ ଟିକେ ଭିତରକୁ, କାନ୍ଧ ପଟ ଟିକେ ଭିତରକୁ ଏମିତି ରଖିକି ଟିକେ ବୁଲେଇକି ଏମିତି ଆପଣ ସେପ୍ ଦେବେ। ଏମିତି କଲେ କାରଣ ଆମ ଯୋଉ ସାମ୍ନା ପଟେ ଯୋଉ କପଡ଼ା ଅଧିକ ଜମା ହେଇଯାଏ, ସେଟା ଆଉ ହବନି। ଆଉ ପଛପଟେ ସାଙ୍ଗମାନେ ଆମର 8.5 ଇଞ୍ଚ ରହୁଥିଲା କାଖ ଗୋଲେଇ, ଯୋଉ ସେପ୍ ଦେଇଥିଲି 8.5 ଇଞ୍ଚ ରହୁଥିଲା କାଖ ଗୋଲେଇଟା, କିନ୍ତୁ ଫ୍ରଣ୍ଟ ପାର୍ଟରେ ଆମ ହାଫ ଇଞ୍ଚ ଅଧିକା ରହିବ ସାଙ୍ଗମାନେ। ତାକୁ ମଧ୍ୟ ସେମିତି କାନ୍ଧ ପଟୁ ହାଫ୍ ଇଞ୍ଚ ଡାଉନ୍ କରିକି ଇଞ୍ଚ ଟେପ୍କୁ ମାପିବା। ଦେଖିବା 9 ଇଞ୍ଚ ଆସୁଛି କି ନାହିଁ। ଦେଖନ୍ତୁ ସାଙ୍ଗେ, ପରଫେକ୍ଟଲି 9 ଇଞ୍ଚ ଆସିଯାଉଛି। ଏବେ ସାଙ୍ଗମାନେ କ'ଣ କରିବେ ନା, ଏସ୍ ପଟି ମୁଁ ଏଠି 12.5 ଇଞ୍ଚ ନଉଛି। ଏଠି ଏସ୍ ପଟି ପାଇଁ 12.5 ଇଞ୍ଚର ପଏଣ୍ଟ ନଉଛି। ସାଙ୍ଗମାନେ, ଜମାରୁ ସ୍କିପ୍ କରିବେନି। ସ୍କିପ୍ କଲେ ମୁଁ କେମିତି ମେଜରମେଣ୍ଟ ନେଉଛି ଆପଣ ବୁଝିପାରିବେନି। ତ ଧ୍ୟାନ ସହ ମୋର ମାର୍କିଂ ଟିକେ ଭଲସେ ଦେଖିବେ, ବୁଝିବାକୁ ଟିକେ ଚେଷ୍ଟା କରିବେ ସାଙ୍ଗମାନେ। ମୁଁ ଆପଣଙ୍କୁ ଯଥା ପାରୁ ଚେଷ୍ଟା କରୁଛି ଆପଣମାନଙ୍କୁ ବୁଝିବା ପାଇଁ। ଆଉ ଏଠି କ'ଣ ସାଙ୍ଗମାନେ, ମୁଁ ଯୋଉ ଛାତି ସାଇଜର ଏଠି ମୁଁ କଟୋରୀ ନଉଛି, 6 ଇଞ୍ଚର ଏଠି କଟୋରୀ ନଉଛି। ଭୁଲ କଲି ସାଙ୍ଗମାନେ, 6.5ରେ ମୁଁ ଏଠି କଟୋରୀ, 6.5 କଟୋରୀ ଲମ୍ବା 6.5 ଇଞ୍ଚ ନଉଛି। ଏବେ କ'ଣ କରେ, କାନ୍ଧ ପଟୁ ସେଇ 3.5 ଇଞ୍ଚର ସାଙ୍ଗମାନେ ମାର୍କ ନଉଛି ମୁଁ। କାଖ କଲେ ଭିତରୁ ତଳକୁ ଭିତରୁ ନେବେ ଆମେ, 2.2 ଏଠି ମାର୍କ ନେବି। ଆର୍ମହୋଲ ସାଇଡରୁ ମଧ୍ୟ ସେ 3.5 ଇଞ୍ଚ ଏଠି ତଳକୁ ମାର୍କ ନେବି। ଫ୍ରଣ୍ଟ ବେକ ପାଇଁ ସାଙ୍ଗମାନେ ଏଠି 5.5 ଇଞ୍ଚ ମୁଁ ଏଠି ପଏଣ୍ଟ ଦେବି ସାଙ୍ଗମାନେ, ଦେଖନ୍ତୁ। ସାଙ୍ଗମାନେ, ଏବେ ତିନିଟି ଯାକ ପଏଣ୍ଟକୁ ସାଙ୍ଗମାନେ ମିଶେଇ ଦେବି, ଯୋଉଟା ଆମର କଟୋରୀ ବାହାରିବ। ଏବେ ଏଇ ଯୋଉ ସେପଟା ଦେଲେ, ଏଇ ସେପ୍ ଯୋଉ କଟୋରୀ ଯୋଉ ସେପ୍ ଦେଲେ, ଆ ବେସିସରେ ଆମେ ଡବଲ କଟୋରୀଟାକୁ ମାର୍କିଂ କରିବା। ଫାଷ୍ଟ କଣ କରିବା ନା, ଏଇଟାକୁ ମେଜରମେଣ୍ଟ କରି ନେଇଯିବା, କେତେ ଅଛି ସାଙ୍ଗମାନେ ଦେଖିବା। 9.5 ଇଞ୍ଚ ସାଙ୍ଗମାନେ ଆସିଯାଉଛି। ତ 9.5 ଇଞ୍ଚରେ ଆମେ ଦୁଇଟି ଯାକ କଟୋରୀକୁ ବାହାର କରିବା ସାଙ୍ଗମାନେ। ଫାଷ୍ଟ କଣ କରିବା ନା ସାଙ୍ଗମାନେ, 3 ଇଞ୍ଚର ଗୋଟେ ଲାଇନ ପକେଇବା। ଏ 3 ଇଞ୍ଚ ସାଙ୍ଗମାନେ ଆମର ବଟମ ପଟିରେ ଯିବ ହରି। ତେଣୁ ଫାଷ୍ଟ ଉପର ପଟର ପଏଣ୍ଟରୁ ଆମେ ଏମିତି ତେରଛା କରିକି ଟିକେ ଇଞ୍ଚ ଟେପ୍ ଧରିବା ଆଉ 4.5 ଇଞ୍ଚରେ ଗୋଟେ ସାଙ୍ଗମାନେ ପଏଣ୍ଟ ଦବା। ଆଉ ଟିକେ ହାଲକାରେ ଟିକେ କର୍ଭ ସେପ୍ ଦେବେ, ପୁରା ଷ୍ଟ୍ରେଟ୍ ଲାଇନ୍ ପକେଇବେନି, ହାଲକାରେ ଟିକେ କର୍ଭ ସେପ୍ ଦେବେ। ଏବେ କଣ କରିବେ ସାଙ୍ଗମାନେ, ଯୋଉ ତଳ ଲାଇନ ଦେଇଛି ସେଠି ଇଞ୍ଚ ଟେପ୍ ଧରିକି 8.5 ଇଞ୍ଚରେ ଗୋଟେ ପଏଣ୍ଟ ଦବା ସାଙ୍ଗମାନେ। 8.5 ଇଞ୍ଚ ଏଥିପାଇଁ ଦେଲି କାହିଁକିନା ଆମର 6.5 ଇଞ୍ଚ ଅଛି କଟୋରୀଟା, ପ୍ଲସ୍ ଡାର୍ଟ ଆମେ 2 ଇଞ୍ଚ ଅଧିକା ନବା, 2 ଇଞ୍ଚ ଅଧିକା ନବା, ସେଥିପାଇଁ 8.5 ଇଞ୍ଚ ଏଠି ପଏଣ୍ଟ ଦେବି। ତାର ମିଡିଲଟା ହଉଛି ସାଙ୍ଗମାନେ 4.2, ଏଇଠି ହଉଛି 4.2, 4.2ରେ ମଧ୍ୟ ଗୋଟେ ପଏଣ୍ଟ ଦେବି ସାଙ୍ଗମାନେ। 4.2 ତଳକୁ ଡାଉନ କରିକି 1.5 ଇଞ୍ଚରେ ଆଉ ତଳକୁ ଆଉ ଗୋଟେ ପଏଣ୍ଟ ଦେବି। ଏ ତିନିଟି ଯାକ ପଏଣ୍ଟକୁ ସାଙ୍ଗମାନେ ମୁଁ ଏଥର ମିଶେଇ ନେବି। ଏବେ କଣ କରିବା ନା, ଏଇ ଯୋଉ ଦୁଇଟି ପଏଣ୍ଟ ସାଙ୍ଗମାନେ ଦେଖୁଛନ୍ତି, ତାକୁ ଆମେ ଷ୍ଟ୍ରେଟ୍ ଲାଇନ ନ ପକେଇକି ଟିକେ ହାଲକାରେ କର୍ଭ ସେପ୍ ସାଙ୍ଗମାନେ ଦେବେ। ଏଇଟା ଆମର ଫାଷ୍ଟ କଟୋରୀ ସାଙ୍ଗମାନେ ଆମେ ପାଇଗଲେ। ଆଉ ଏଇ ଆକୁ ମାର୍କିଂ କରିକି ଆମେ ସେକେଣ୍ଡ ପଟରେ ଫାଷ୍ଟ ବାହାର କରିବା। ତ ଫାଷ୍ଟ କଣ କରିବା ସାଙ୍ଗମାନେ, ଆମ ତଳ କଟୋରୀର ଲମ୍ବାଟାକୁ ଫାଷ୍ଟ କେମିତି ମାପା ଦେଖନ୍ତୁ। ମୁଁ ଏବେ କଣ କରିଛି ନା, ଏଇ ଯୋଉ ଲାଇନଟା ଆମେ ପକେଇଛେ, ସେ ଲାଇନ ଫାଷ୍ଟ ମାପି ନବା କେତେ ଅଛି ସାଙ୍ଗମାନେ ଦେଖିବା। 9.5 ଇଞ୍ଚ ସାଙ୍ଗମାନେ ଏଠି ଆସିଯାଉଛି। ତ ହାଫ ଇଞ୍ଚ ଡାଉନ କରିକି ମୁଁ 9 ଇଞ୍ଚରେ ଫାଷ୍ଟ ଗୋଟେ ଲାଇନଟେ ପକେଇବି ସାଙ୍ଗମାନେ, ଦେଖନ୍ତୁ। 9 ଇଞ୍ଚର ଲାଇନଟେ ପକେଇବି। ତାପରେ ସାଙ୍ଗମାନେ କଣ କରିବା ନା, ଏଇଟା ଯେହେତୁ ଆମର 9.5 ଇଞ୍ଚ ଅଛି, ଫାଷ୍ଟ ଏଇଟା ଦେଖିବା ଏଇଟା କେତେ ଅଛି ଦେଖିଦେବା। 7 ଇଞ୍ଚ ସାଙ୍ଗ, 7 ଇଞ୍ଚ ଅଛି ସାଙ୍ଗମାନେ, ଆମର ଆଉ 2.5 ଇଞ୍ଚ ଦରକାର 9.5 ହେବାକୁ। ତ ସିଲେଇ ପାଇଁ ଆଉ 1 ଇଞ୍ଚ ଏକ୍ସଟ୍ରା ନେବା, 3.5 ଇଞ୍ଚ କରିବା। ତେଣୁ ଯୋଉ 9 ଇଞ୍ଚର ଲାଇନ ପକେଇଛି ସାଙ୍ଗମାନେ, ଗୋଟେ ପଟରେ ଆମେ 3.5 ଇଞ୍ଚର ଉପରକୁ ଲାଇନ ଉଠେଇବା। ଆଉ ତା ଅପୋଜିଟ ସାଇଡ ସାଙ୍ଗମାନେ 3 ଇଞ୍ଚର ଲାଇନ ପକେଇବା। ଆଉ ମିଡିଲରେ ସାଙ୍ଗମାନେ ହଉଛି 4.5 ହବ, ତେଣୁ 4 ପଏଣ୍ଟର 5ରେ ଗୋଟେ ପଏଣ୍ଟ ଦେଇକି ସେଇ ପଏଣ୍ଟ ମିଡିଲରେ ଆମେ ଉପରକୁ 4 ଇଞ୍ଚର ସାଙ୍ଗମାନେ ପଏଣ୍ଟ ଦେବା। ତାହେଲେ ଏବେ ତିନିଟି ଯାକ ପଏଣ୍ଟକୁ ସାଙ୍ଗମାନେ ମିଶେଇ ଦେବା। ତ ଦୁଇଟି ଯାକ କଟୋରୀ ସାଙ୍ଗମାନେ ଆମେ ପାଇଗଲେ। ଏଇଟା ହଉଛି ଆମର ଫାର୍ଷ୍ଟ କଟୋରୀ, ଏଇଟା ହଉଛି ସେକେଣ୍ଡ କଟୋରୀ। ଏବେ କଣ କରିବା ସାଙ୍ଗମାନେ, ତାର ହଉଛି ଡଙ୍ଗା ପଟି ବାହାର କରିବା। ଡଙ୍ଗା ପଟି ହଉଛି ସାଙ୍ଗମାନେ ଆମର ଏଠି କେତେ ହଉଛି ନା 4 ଇଞ୍ଚ ଓସାର ଆମେ ଡଙ୍ଗା ପଟି ଏଠି ବାହାର କରିବା। ଏଟା ସାଙ୍ଗମାନେ ଆମେ 4 ଇଞ୍ଚର ଡଙ୍ଗା ପଟି ସାଙ୍ଗମାନେ ବାହାର କରିବା ଏଠି। ତ 4 ଇଞ୍ଚ ଡଙ୍ଗା ପଟି ଆମେ ଗୋଟେ ସାଇଡରୁ ଟିକେ ହାଲକା ଡଙ୍ଗା ଆକାର ଯେମିତି ଆମର ହୁଏ, ଡଙ୍ଗା ଆକାର ଟିକେ ହାଫ ଇଞ୍ଚ ଉପରକୁ ଉଠେଇବା। ତ ଅଲରେଡି ସବୁ ମାର୍କିଂ ହେଇଯାଇଛି। ସରି ସାଙ୍ଗମାନେ, ମୁଁ ବ୍ୟାକ୍ ସାଇଡର ବେକ ଗୋଲେଇଟା ମାର୍କିଂ କରିନି, ଆପଣ ଚାଲନ୍ତୁ ଦେଖେଇ ଦଉଛି। କାନ୍ଧ ପାଇଁ ମୁଁ 3.5 ଇଞ୍ଚ ମାର୍କ ନଉଛି, ଆଉ ନେକ୍ ଡିପ୍ଥ ମୁଁ 9.5 ଇଞ୍ଚ ନଉଛି। ବେକ ଗୋଲେଇ ଓସାର ପାଇଁ ମୁଁ 3.5 ଇଞ୍ଚର ମାର୍କ ନଉଛି ଏଠି ସାଙ୍ଗମାନେ ଦେଖନ୍ତୁ। ଏବେ ଗୋଟେ ସାଙ୍ଗମାନେ ଷ୍ଟ୍ରେଟ୍ ଲାଇନ୍ ନେବା ଏଠିକିନି। ଏବେ କଣ କରିବା ନା, ଆପଣଙ୍କ ମନ ପସନ୍ଦର ଆପଣ ଯେମିତି ସେପ୍ ନେଇପାରିବେ। ମୁଁ ଏଠି ସାଙ୍ଗମାନେ ୟୁ ସେପ୍ ନଉଛି। ଅଣ୍ଟା ସାଙ୍ଗମାନେ ଏଠି ମୋର ଅଛି କେତେ, 8.5 ଇଞ୍ଚ ଅଛି, 34 ସାଇଜ ଅଛି, 34 ଅଧା ହଉଛି 8.5 ହଉଛି, ଆଉ ପ୍ଲସ୍ 9.5 ଇଞ୍ଚର ଡାର୍ଟ ପାଇଁ ଯିବ, 1 ଇଞ୍ଚ ଯିବ, ଆଉ ପ୍ଲସ୍ 1.5 ଇଞ୍ଚ ଏଠି ମାର୍ଜିନ ନଉଛି। ଏବେ ସାଙ୍ଗମାନେ ମୋର ପୁରା କମ୍ପ୍ଲିଟ ମାର୍କିଂ ହେଇଯାଇଛି। ଏବେ ମୁଁ ଏଇ କପଡ଼ାଟିକୁ କାଟିକି ତାକୁ ମେନ୍ କପଡ଼ାରେ ପକେଇବି, ଅସ୍ତରଟାକୁ। ଏଇଟା ହଉଛି ଅସ୍ତର କପଡ଼ା, ଏଇଟାକୁ ମୁଁ କାଟିକି ମେନ୍ କପଡ଼ା ପକେଇ ତାକୁ ସିଲେଇ କରିବି ସାଙ୍ଗମାନେ। ଭିଡ଼ିଓଟିକୁ ସାଙ୍ଗମାନେ କଣ୍ଟିନ୍ୟୁ କରିଥିବାରୁ ଆପଣଙ୍କୁ ବହୁତ ଧନ୍ୟବାଦ। ଆଉ ପ୍ଲିଜ୍ ମୋତେ ଏମିତି ସପୋର୍ଟ କରୁଥାନ୍ତୁ। ଜୟ ଜଗନ୍ନାଥ।